ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢܕܪܫ ܕܥܪܚ ܐܠܝܟܘܢ ܘܫܪܚܚ ܠܘܟܘܢ ܡܠܘܐܐ ܕܙܪܥܬܐ ܘܥܘܬܪܐ ܚܝܘܝܐ ܓܘ ܐܩܠܝܡܐ ܕܟܘܪܕܣܬܢ. ܝܠܘܦ̈ܢ، ܐܟܐ ܟܠܢ ܝܕܥܚ ܠܚܘܦܛܐ ܙܪܥܬܢܝܐ ܐܢܢܩܝܘܬܐ ܓܘܪܬܐ ܕܫܟܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܗܝ ܫܟܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ طبعا ܬܒܬ ܥܠ ܚܝܘܬܐ ܕܝܗ ܝܘܡܝܬܐ ܐܕܫ̈ܐ ܕܙܪܥܬܐ. ܟܠ ܡܐ ܕܙܪܥ ܠܗ ܘܣܢܩ ܐܠܗ ܕܝܗ ܓܘ ܐܩܠܝܡܐ. ܣܒܒ ܚܘܦܛܐ ܙܪܥܬܢܝܐ ܐܢܢܩܝܘܬܐ ܓܘܪܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܝܠܗ. ܐܟܐ ܡܐܟ ܕܐܡܪܚ ܡܢܕܝ، ܝܥܢܝ ܩܕ ܗܘܐ ܬܘܪܣܝܐ ܪܫܝܐ ܠܚܝܘܬܐ ܕܒܪܢܫܐ. ܘܚܘܦܛܐ ܘܥܠܬܐ ܙܪܥܬܢܝܐ ܐܝܬ ܠܗ ܐܣܘܪ̈ܐ ܒܚܝܝܬܐ ܝܘܡܝܬܐ ܕܐܢܫ̈ܐ ܘܫܟܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܡܢ ܥܬܝܩܘܬܐ ܒܪܢܫܐ ܝܠܝܦܐ ܝܠܗ ܐܠ ܕܙܪܥܬܐ ܠܐ ܒܣ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦ̈ܢ، ܐܦ ܓܘ ܕܐܘܚܕܢܘܬܐ ܟܠܗ. ܟܠ ܚܕ ܫܘܦܐ ܕܚܙܚ ܡܢ ܡܕܝܢܬ̈ܐ ܘܡܬܘܬ̈ܐ، ܐܦ ܝܥܢܝ ܡܐܟ ܕܐܡܪܚ ܓܘ ܥܝܪܩ ܘܒܕܪ ܓܘ ܐܘܚܕܢܘܬ̈ܐ ܬܒܝܠܝ̈ܐ، ܚܘܦܛܐ ܙܪܥܬܢܝܐ ܐܝܬ ܠܗ ܚܕ ܐܢܢܩܝܘܬܐ ܓܘܪܬܐ ܩܐ ܡܚܝܬܐ ܕܫܟܝܢ̈ܐ ܘܡܚܝܬܐ ܕܐܢܫ̈ܐ. ܐܟܐ ܝܠܘܦ̈ܢ، ܥܠܬ̈ܐ ܙܪܥܬܢܝ̈ܐ ܐܢܢܩܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܡܐ ܝܢܐ ܥܠܬ̈ܐ ܙܪܥܬܢܝ̈ܐ ܐܢܢܩܝ̈ܐ ܓܘ ܐܩܠܝܡܐ ܟܘܪܕܣܬܢ ܥܝܪܩ؟ ܐܬܐ ܚܙܚ ܐܢܐ ܥܠܬ̈ܐ ܙܪܥܬܢܝ̈ܐ ܡܐ ܝܠܗ ܐܢܢܩܝܘܬܝܗܝ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܣܒܒ ܦܠܓܝ ܒܐܣܟܡܐ ܓܘܢܝܐ ܠܬܪܝܢ ܐܕܫ̈ܐ ܪ̈ܫܝܐ، ܠܬܪܝܢ ܣܗܡ̈ܐ ܪ̈ܫܝܐ، ܐܢܐ ܝܠܗ ܥܠܬ̈ܐ ܙܪܥܬܢܝ̈ܐ. ܚܕ ܡܢ ܕܐܢܐ ܥܠܬ̈ܐ ܙܪܥܬܢܝ̈ܐ ܐܬܐ ܚܙܚ ܡܐ ܝܠܗ ܘܐܟܐ ܡܐ ܝܠܗ. ܝܥܢܝ ܐܝܬܠܢ ܚܕ ܦܠܓܝ ܥܠܬ̈ܐ ܙܪܥܬܢܝ̈ܐ ܒܐܣܟܡܐ ܓܘܢܝܐ ܠܬܪܝܢ ܣܗܡ̈ܐ ܪ̈ܫܝܐ ܝܠܗܝ ܥܠܬ̈ܐ ܝܥܝܬܢܝ̈ܐ، ܚܕ، ܥܠܬ̈ܐ ܝܥܝܬܢܝ̈ܐ ܝܠܘܦ̈ܐ، ܚܕ ܥܠܬ̈ܐ ܝܥܝܬܢܝ̈ܐ، ܬܪܝ ܐܝܬܠܢ ܥܠܬ̈ܐ ܚܝܘܝ̈ܐ. ܬܪܝ ܥܠܬ̈ܐ ܚܝܘܝ̈ܐ. ܝܥܢܝ ܚܕ ܡܢܗ ܐܢܐ ܥܠܬ̈ܐ ܙܪܥܬܢܝ̈ܐ ܝܠܗ ܝܥܝܬܢܝ̈ܐ ܘܚܕ ܡܢܗ ܝܠܗ ܥܠܬ̈ܐ ܚܝܘܝ̈ܐ. ܐܬܐ ܚܙܚ ܝܠܘܦ̈ܢ ܦܠܓܝ ܥܠܬ̈ܐ ܝܥܝܬܢܝ̈ܐ ܐܢܐ ܠܪܒܐ ܐܕܫ̈ܐ. ܦܠܓܝ ܥܠܬ̈ܐ ܝܥܝܬܢܝ̈ܐ ܠܪܒܐ، ܐܟܐ ܐܝܬܠܢ ܐܕܫ̈ܐ. ܐܬܐ ܚܙܚ ܡܐ ܝܠܗ ܥܠܬ̈ܐ ܕܝܥܝܬܢܝ̈ܐ ܟܝܢܝ̈ܐ ܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ. ܐܝܬܠܢ ܚܕ ܦܪܕܐ، ܐܕܫ̈ܐ ܬܪܝ ܦܪ̈ܕܐ ܡܐ ܝܠܗܝ؟ ܚܛ̈ܐ ܘܣܥܪ̈ܐ ܘܪܙܐ. ܝܠܘܦ̈ܢ، ܐܕܫ̈ܐ ܕܦܪ̈ܕܐ ܫܩܠ ܗܘܐ ܠܢ ܓܘ ܕܐܘܚܕܢܘܬܐ ܕܥܝܪܩ، ܩܡ ܫܪܚܢ ܗܘܐ ܠܗ ܐܠܝܟܘܢ ܦܪ̈ܕܐ. ܐܦ ܐܟܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܐܝܬܠܢ ܙܪܥܬܐ ܘܐܝܬܠܢ ܐܕܫ̈ܐ ܕܙܪܥܬܐ. ܦܐ ܐܟܐ ܐܝܬܠܢ ܦܪ̈ܕܐ، ܚܛ̈ܐ ܘܣܥܪ̈ܐ ܘܪܙܐ. ܐܝܬܠܢ ܬܪܝ ܥܠܬ̈ܐ ܨܢܥܬܢܝ̈ܐ، ܬܪܝ ܥܠܬ̈ܐ ܨܢܥܬܢܝ̈ܐ، ܝܥܢܝ ܐܢܝ ܙܪܥܚ ܠܗܝ ܘܥܒܪܝ ܠܢ ܓܘ ܕܨܢܥܬܐ. ܐܝܟ ܡܐ ܐܝܬܠܢ؟ ܐܝܟ ܟܬܢܐ ܘܬܘܬܘܢ. ܟܬܢܐ ܘܬܘܬܘܢ ܟܐ ܙܪܥܚ ܠܗܝ، ܒܣ ܕܚܠܚ ܠܗܝ ܓܘ ܕܨܢܥܬܐ ܡܦܚܠܬܐ، ܦܐ ܝܠܗ ܟܬܢܐ ܘܐܝܬܠܢ ܬܘܬܘܢ. ܐܝܬܠܢ ܥܠܬܐ ܕܒܩܠܐ، ܥܠܬܐ ܕܒܩܠܐ، ܘܒܫܪܚܚ ܠܗ ܠܘܟܘܢ ܡܐ ܝܠܗ ܥܠܬܐ ܕܒܩܠܐ، ܐܝܟ ܡܐ ܡܢܕܝ ܐܝܬܠܢ بقوليات ܝܥܢܝ. ܐܝܬܠܢ ܥܠܬܐ ܙܝܬܝܐ. ܝܠܘܦ̈ܢ، ܥܠܬܐ ܙܝܬܝܐ، ܝܥܢܝ ܚܕܟܡܐ ܐܕܫ̈ܐ ܙܪܥܚ ܠܗܝ ܝܥܝܬܢܝ̈ܐ ܝܠܗ، ܒܣ ܟܐ ܡܕܚܠܚ ܠܗܝ ܓܘ ܕܨܢܥܬܐ. ܐܝܟ ܡܐ ܡܢܕܝ ܐܝܬܠܢ؟ ܐܝܟ ܘܪܕܐ ܝܘܡܐ، ܘܪܕܐ ܝܘܡܐ ܘܫܫܡܐ. ܐܢܐ ܟܐ ܙܪܥܚ ܠܗܝ، ܒܣ ܟܐ ܡܕܚܠܚ ܠܗܝ ܓܘ ܕܨܢܥܬܐ ܘܟܐ ܝܬܪܢܚ ܡܢܝܗܝ. ܡܐܟ ܕܐܡܪܚ ܘܪܕܐ ܝܘܡܐ ܡܐ ܝܬܪܢܚ ܡܢ ܕܝܗ؟ ܝܬܪܢܚ ܡܢ ܕܝܗ ܡܦܠܛܐ ܕܙܝܬܐ. ܘܐܦ ܫܫܡܐ ܗܪ ܗܕܟ ܡܛܪܣܬܐ ܘܡܦܠܛܐ ܕܙܝܬܐ. ܐܝܬܠܢ ܠܐܟܐ ܝܠܘܦ̈ܢ ܚܡܫܐ، ܝܪܩܐ، ܝܪܩܐ ܝܠܗ خضروات، ܐܝܬܠܢ ܝܪܩܐ ܩܝܛܝܐ، ܘܐܝܬܠܢ ܘܝܪܩܐ ܣܬܘܝܐ. ܐܢܐ ܝܠܗ ܐܕܫ̈ܐ ܕܝܪܩܐ، ܩܝܛܝܐ ܐܝܬܠܢ ܘܐܦ ܣܬܘܝܐ. ܐܝܬܠܢ نقطة ܐܚܪܬܐ ܕܐܫܬܐ، ܟܪܡܐ ܘܦܝܟܐ. ܝܠܘܦܢ ܟܪܡܐ ܘܦܝܟܐ، ܘܐܕܫܐ ܕܟܪܡܐ ܘܦܝܟܐ ܪܒܐ ܐܝܬܠܢ، ܝܥܢܝ ܡܐܟ ܙܪܥܬܐ ܕܐܕܫܐ ܕܐܝܠܢ̈ܐ ܕܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ، ܘܟܠ ܚܕ ܡܢܗ ܕܝܗ ܒܫܪܚܚ ܠܗ ܐܠܝܟܘܢ ܠܐܟܐ. ܐܝܬܠܢ ܡܢܕܝ ܩܕܡܝܐ ܝܠܘܦܢ ܦܪܕܐ. ܦܪܕܐ ܐܡܪܢ ܛܠܝܟܘܢ ܝܠܗ ܐܕܫܐ ܕܦܪܕܐ، ܝܠܗ ܚܛܐ ܘܣܥܪܐ ܐܝܬܠܢ ܘܪܙܐ. طبعا ܚܛܐ ܝܠܗ ܡܢ ܐܢܢܩܝ̈ܐ ܕܐܕܫܐ ܕܦܪܕܐ، ܘܗܝ ܐܩܠܝܡܐ ܕܟܘܪܕܣܬܢ ܐܟܐ ܟܐ ܬܥܒܕ ܐܠܬ ܕܐܢܐ ܐܕܫ̈ܐ، ܝܥܢܝ ܠܘ ܚܘܦܛܐ ܙܪܘܥܬܢܝܐ ܡܢ ܓܒܐ ܕܚܛܐ. ܘܐܟܐ ܚܛܐ ܝܠܗ، ܐܡܪ ܗܘܐ ܠܝ ܛܠܝܟܘܢ ܓܘ ܕܪܫܐ ܐܚܪܢܐ ܕܥܒܪ ܗܘܐ ܠܗ، ܚܛܐ ܝܠܗ ܣܬܘܝܐ. ܝܥܢܝ ܙܪܥܚ ܠܗ ܒܥܕܢܐ ܕܣܬܘܐ. طبعا ܣܢܝܩܐ ܝܠܗ ܐܠܬ ܟܡܝܘܬܐ ܪܒܬܐ ܡܢ ܡܝܐ، ܘܒܥܕܢܐ ܕܢܦܠܬܐ ܕܡܛܪܐ، ܦܪܝܫܐܝܬ ܓܘ ܐܩܡܐ ܕܣܬܘܐ، ܒܘܬ ܗܕܟ ܦܝܫܝ ܙܪܝܥܐ ܐܢܐ ܚܛܐ ܓܘ ܣܬܘܐ. ܘܐܟܐ ܐܝܬܠܢ ܘܟܠܝܗܝ طبعا ܦܢܝܬܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ ܠܐ ܝܠܗ ܡܬܓܢܣܢ̈ܐ، مثلا ܠܐ ܝܠܗ متجانس نفس ܕܡܢܕܝ، ܚܕܟܡܐ ܡܢܝܗܝ ܝܢܦܠܝ ܟܡܝܘܬܐ ܕܡܛܪܐ ܓܘܝܗܝ ܒܘܫ ܡܢ ܕܡܐ ܝܢܦܠܝ ܠܢ ܓܘ ܦܢܝܬܐ ܐܚܪܢܐ. ܝܥܢܝ ܓܘ ܦܢܝܬܐ ܕܛܘܪ̈ܢܐ ܝܢܦܠܝ ܠܢ ܡܛܪܐ ܒܘܫ ܡܐ ܕܝܢܦܠܝ ܠܢ ܡܢ ܡܨܥܐ ܘܬܝܡܢܐ ܕܐܩܠܝܡܐ ܕܟܘܪܕܣܬܢ ܝܠܘܦܢ. ܦܟܠܝܗܝ ܫܘܦܢ̈ܐ، ܐܪ̈ܥܬܐ ܙܪܘܥܬܢܝ̈ܐ ܠܐ ܝܠܗܝ ܚܕ ܫܘܝܐ ܩܐ ܙܪܥܬܐ ܕܐܢܐ ܐܕܫ̈ܐ ܕܚܛܐ. ܐܟܐ ܐܝܬܠܢ، ܡܐܟ ܕܐܝܬܠܢ ܛܘܦܣܐ ܕܐܡܪܝ ܛܠܝܟܘܢ ܓܘ ܓܪܒܝܐ، ܢܦܠܬܐ ܕܡܛܪܐ ܓܘ ܐܩܠܝܡܐ ܕܟܘܪܕܣܬܢ ܠܐ ܝܠܗ ܡܐܟ ܕܝܢܦܠܝ ܠܢ ܓܘ ܬܝܡܢܐ ܕܐܩܠܝܡܐ. ܒܘܬ ܗܕܟ ܚܠܦܐ ܟܡܝܘܬܐ ܕܐܢܐ. ܘܡܢ ܚܛܐ ܦܝܫܝ ܙܪܝܥܐ ܓܘ ܟܘܪܕܣܬܢ، ܘܚܛܐ ܦܝܫܝ ܙܪܝܥܐ ܓܘ ܟܘܪܕܣܬܢ ܝܢܐ ܙܢܢܝ̈ܐ. ܐܝܐ مهم ܝܠܗ ܝܠܘܦܢ، ܥܒܕܝܬܘܢ ܦܪܚܘܬܐ ܕܝܗ، ܚܛܐ ܙܢܢܝ̈ܐ. ܐܢܐ ܡܢ ܐܕܫ̈ܐ ܕܚܛܐ ܦܝܫܝ ܠܢ ܙܪܝܥܐ ܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܗܘܝ ܒܫܡܐ ܕܚܛܐ ܙܢܢܝ̈ܐ ܝܠܘܦܢ. ܐܘܐ ܝܠܗ ܐܣܟܝܡܐ ܕܚܛܐ. ܐܬܚ ܫܩܠܚ ܣܥܪ̈ܐ. ܐܝܐ ܐܝܬܠܢ ܣܥܪ̈ܐ. ܚܛܐ ܘܐܟܐ ܐܝܬܠܢ ܣܥܪ̈ܐ. ܐܬܚ ܚܙܚ ܣܥܪ̈ܐ ܡܐ ܝܠܗ. ܐܟܐ ܐܝܬܠܢ، ܐܬܝ، طبعا ܣܥܪ̈ܐ ܡܒܬܪ ܚܛܐ ܒܕܪܓܐ ܬܪܝܢܐ ܡܢ ܓܒܐ ܕܐܢܢܩܝܘܬܐ. ܣܒܒ ܒܪܢܫܐ ܠܚܛܐ ܒܘܫ ܝܗܒ ܚܘܦܛܐ ܕܝܗ ܡܢ ܣܥܪ̈ܐ، ܘܐܘܦ ܐܢܝ ܝܠܗ ܐܢܢܩܝ̈ܐ ܒܣ ܠܐ ܡܐܟ ܚܛܐ. وطبعا ܘܦܝܫܝ ܙܪܝܥܐ ܒܥܕܢܐ ܕܣܬܘܐ ܐܘܦ ܐܢܐ. ܚܛܐ ܘܣܥܪ̈ܐ ܐܡܪ ܗܘܐ ܠܝ ܛܠܝܟܘܢ ܝܠܗ ܣܬܘܝܐ ܓܘ ܕܐܩܠܝܡܐ ܘܓܘ ܕܐܘܚܕܢܘܬܐ. ܘܐܢܝ، ܡܐܟ ܕܝܐܡܪܚ ܘܝܕܥܝ ܡܓܡܪܬܐ ܕܡܘܙܓܐ ܩܫܝܐ لازم ܗܘܐ. ܘܡܢ ܐܢܢܩܝ̈ܐ ܣܥܪ̈ܐ ܓܘ ܟܘܪܕܣܬܢ ܝܠܗ ܐܕܫܐ ܟܘܡܐ. ܐܢܢܩܝ̈ܐ ܣܥܪ̈ܐ ܓܘ ܟܘܪܕܣܬܢ ܝܠܗ ܐܕܫܐ ܟܘܡܐ. ܝܠܘܦܢ ܐܕܫܐ ܟܘܡܐ ܝܠܗ ܡܢ ܐܢܢܩܝ̈ܐ ܕܐܢܐ ܙܪܥܬܐ ܕܣܥܪ̈ܐ ܝܠܗ ܡܐܟ ܕܐܡܪܚ ܐܕܫܐ ܟܘܡܐ. ܘܐܟܐ ܘܚܠܦܐ ܡܦܪܝܢܘܬܐ ܕܣܥܪ̈ܐ ܡܢ، ܡܐܟ ܕܐܡܪܚ، ܫܘܦܐ ܠܐܚܪܢܐ. ܡܢ ܡܐܟ ܕܐܡܪܚ ܫܘܦܐ ܠܐܚܪܢܐ، طبعا ܐܦ ܐܝܐ حسب ܡܐ ܕܙܪܥܚ ܠܗ ܐܢܐ ܐܕܫ̈ܐ ܕܦܪ̈ܕܐ ܣܥܪ̈ܐ، ܐܡܪܢ ܝܠܗ ܡܢ ܥܠܬܐ ܣܬܘܝܐ، ܘܣܢܩܝ ܐܠܬ ܡܓܡܪܬܐ ܕܡܘܙܓܐ ܘܣܢܝܩܐ ܝܠܗ ܐܠܬ ܦܪܝܘܬܐ ܕܡܝ̈ܐ ܐܦ ܐܢܝ، ܒܘܬ ܗܕܟ ܦܝܫܝ ܙܪܝܥܐ ܒܘܬ ܣܬܘܐ. ܐܟܐ ܐܝܬܠܢ ܝܠܘܦܢ ܐܬܚ ܚܙܚ ܪܙܐ. ܐܦ ܪܙܐ ܝܠܗ ܡܢ ܥܠܬܐ ܙܪܥܬܢܝܐ ܐܢܢܩܝܐ ܘܝܠܗ ܡܢ ܐܕܫ̈ܐ ܕܦܪ̈ܕܐ، ܘܐܟܐ ܝܠܗ ܬܘܪܣܝܐ ܪܫܝܐ ܩܐ ܚܝܘܬܐ ܕܫܟܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ. ܘܦܐܫ ܙܪܝܥܐ ܪܙܐ، ܙܪܥ ܪܙܐ ܐܩܡܐ ܩܝܛܐ. ܝܠܘܦܢ، ܐܟܐ ܪܙܐ ܝܠܗ ܩܝܛܝܐ. ܪܙܐ ܝܙܪܥܚ ܠܗ ܒܩܝܛܐ. ܘܐܚܢܝ ܡܘܕܟܪ ܗܘܐ ܠܢ ܓܘ ܐܘܚܕܢܘܬܐ ܕܥܝܪܩ، ܗܪ ܗܕܟ ܪܙܐ ܦܐܫ ܙܪܝܥܐ ܒܥܕܢܐ ܕܩܝܛܐ. ܘܐܡܝܪ ܗܘܐ ܠܢ ܗܘܦܪܟܝܐ ܩܕܡܝܬܐ ܕܐܬܝܐ ܓܘ ܡܦܠܛܐ ܕܪܙܐ ܡܢ ܓܒܐ ܕܟܠܗ ܐܘܚܕܢܘܬܐ ܝܠܗ ܢܓܦ. ܐܬܚ ܚܙܚ ܠܐܟܐ ܪܙܐ ܐܝܟܐ ܦܐܫ ܙܪܝܥܐ، ܘܡܐ ܝܠܗ ܐܢܢܩܝܘܬܐ ܕܕܐܘܐ، ܡܐܟ ܕܐܡܪܚ ܐܕܫܐ ܕܦܪ̈ܕܐ، ܘܦܐܫ ܐܟܐ ܙܪܝܥܐ ܪܙܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܡܐܟ ܕܐܡܪܚ ܪܙܐ ܒܕܪܓܐ ܩܕܡܝܐ ܝܠܗ ܓܘ ܐܩܠܝܡܐ، ܘܡܐܟ ܕܐܡܪܚ ܓܘ ܗܘܦܪܟܝܐ، ܓܘ ܗܘܦܪܟܝܐ ܦܐܫ ܙܪܝܥܐ ܪܘܙܐ ܒܣܕܪܐ ܩܕܡܝܐ. ܝܠܘܦܢ ܒܣܕܪܐ ܩܕܡܝܐ، ܐܬܚ ܚܙܚ ܐܝܟܐ ܒܘܫ ܐܝܬܠܢ ܦܠܛܐ ܕܪܙܐ. ܐܝܬܠܢ سليمانية وأربيل ودهوك. سليمانية وأربيل ودهوك. ܝܥܢܝ ܩܕܡܝܐ ܐܝܬܠܢ سليمانية، ܕܪܓܐ ܩܕܡܝܐ. ܬܪܝ ܝܠܗ ܐܪܒܝܠ، ܬܠܬܐ ܝܠܗ ܕܗܘܟ. ܐܢ ܐܡܪܢ ܦܐܫ ܙܪܝܥܐ ܪܙܐ ܒܕܪܓܐ ܩܕܡܝܐ ܓܘ ܐܩܠܝܡܐ ܕܟܘܪܕܣܬܢ، ܐܢ ܐܬܐ ܠܢ ܟܬܒܝ ܠܘܟܘܢ نجف، ܠܐ ܟܬܒܝܬܘܢ اختيار نجف، ܝܠܗ سليمانية، ܣܒܒ ܝܠܗ ܐܡܪܐ ܠܘܟܘܢ ܓܘ ܐܩܠܝܡܐ ܕܟܘܪܕܣܬܢ. ܕܐ ܠܘܟܘܢ، ܒܣ ܐܢ ܐܡܪܝ ܠܘܟܘܢ ܓܘ ܐܘܚܕܢܘܬܐ ܟܠܗ ܒܬ ܐܡܪܝܬܘܢ نجف. ܐܘܐ ܝܠܗ ܪܙܐ. وطبعا ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܦܐܫ ܙܪܝܥܐ ܪܙܐ ܓܘ ܦܢܝܬܐ، ܘܠܐ ܝܠܗ ܟܠܝܗܝ ܦܢܝܬܐ ܡܬܓܢܣܢ̈ܐ ܩܐ ܙܪܥܬܐ ܕܪܙܐ ܝܠܘܦܢ. ܐܟܐ ܐܝܬܠܢ ܦܪܩܐ ܝܠܗ ܐܕܫܐ ܕܦܪܕܐ. ܐܝܬܠܢ ܬܪܝ ܥܠܬ̈ܐ ܝܠܘܦܢ ܨܢܥܬܢܝ̈ܐ، ܐܝܬܠܢ ܟܬܢܐ ܘܪܙܐ. ܝܠܘܦܢ ܐܟܐ ܐܝܬܠܢ ܥܠܬ̈ܐ ܨܢܥܬܢܝ̈ܐ ܟܣܦܝ̈ܐ، ܐܝܟ ܟܬܢܐ ܡܦܠܚܝ ܓܘ ܨܢܘܥܝܬ̈ܐ ܕܥܙܠܐ ܘܣܩܪܐ. طبعا ܝܕܥܚ ܟܬܢܐ ܐܝܡܢ ܕܙܪܥܚ ܠܗ، ܡܕܚܠܚ ܠܗ ܓܘ ܨܢܘܥܬܐ ܘܝܬܪܢܚ ܡܢ ܕܝܗ، ܡܐܟ ܕܐܡܪܚ، ܠܥܙܠܐ ܘܠܕ ܣܩܪܐ ܘܠܕ طبعا ܙܩܘܪܐ ܩܛܢܝܐ ܐܝܬܠܢ. ܘܡܢ ܐܢܢܩܝ̈ܐ ܕܐܕܫܐ ܕܐܢܐ ܥܠܬ̈ܐ ܨܢܘܥܬܢܝ̈ܐ ܝܠܗ ܟܬܢܐ. طبعا ܟܬܢܐ ܙܪܥ ܓܘ ܟܘܪܕܣܬܢ ܘܝܠܗ ܡܢ ܐܕܫܐ، ܡܐܟ ܕܐܡܪܚ، ܟܘܟܪܘܣܬ ܐܝܬܠܢ ܠܐܟܐ ܡܢ ܐܢܢܩܝ̈ܐ ܕܟܬܢܐ ܓܘ ܟܘܪܕܣܬܢ ܝܠܗ ܟܘܟܪܘܣܬ. ܝܠܘܦܢ ܐܢܢܩܝܐ ܕܟܬܢܐ ܕܦܐܫ ܙܪܝܥܐ ܝܠܗ ܟܘܟܪܘܣܬ، ܘܝܠܗ ܓܘ ܗܘܦܪܟܝܐ ܕܐܪܒܝܠ. ܐܝܬ ܓܘ ܗܘܦܪܟܝܐ ܕܐܪܒܝܠ. طبعا ܦܝܫܐ ܙܪܥܬܐ ܐܘܐ ܐܕܫܐ ܕܟܬܢܐ ܒܡܩܕܡܘܬܐ ܓܘ ܙܪܥܬܐ ܘسليمانية وكركوك ܒܬܪ ܗܕܟ. ܒܬܪ ܐܪܒܝܠ ܐܝܬܠܢ سليمانية وكركوك. ܐܢ ܐܬܐ ܠܢ ܫܘܐܠܐ، ܐܝܟܐ ܒܘܫ ܐܝܬܠܢ ܙܪܥܬܐ ܕܟܬܢܐ ܓܘ ܐܩܠܝܡܐ ܕܟܘܪܕܣܬܢ؟ ܒܣܕܪܐ ܩܕܡܝܐ ܒܬ ܐܡܪܝܬܘܢ ܐܪܒܝܠ. ܦܪܡܐ ܠܘܟܘܢ ܝܠܘܦܢ، ܐܘܐ ܝܠܗ ܐܟܐ ܟܬܢܐ. ܡܦܪܝܐ ܟܡܝܘܬܐ ܕܟܬܢܐ ܓܘ ܐܩܠܝܡܐ ܕܟܘܪܕܣܬܢ ܟܡܐ ܓܘ ܐܡܐ، ܡܐܟ ܕܐܡܪܢ ܠܐܟܐ، ܝܠܗ ܡܦܪܝܢܘܬܐ 75 ܓܘ ܐܡܐ ܝܠܘܦܢ، ܡܦܪܝܢܘܬܐ ܕܟܬܢܐ ܘܡܦܠܛܐ ܕܝܗ. ܐܟܐ ܐܝܬܠܢ ܬܘܬܘܢ ܝܠܘܦܢ. ܬܘܬܘܢ. ܝܠܘܦܢ ܬܘܬܘܢ، ܐܝܬܠܢ ܠܐܟܐ، ܬܘܬܘܢ ܝܠܗ ܡܢ ܥܠܬ̈ܐ ܐܦܝܐ ܐܢܢܩܝ̈ܐ ܨܢܘܥܬܢܝ̈ܐ ܟܣܦܝ̈ܐ، ܘܦܐܫ ܙܪܝܥܐ ܓܘ ܓܪܒܝܐ ܘܓܪܒܝܐ ܡܕܢܚܐ ܡܢ ܐܩܠܝܡܐ ܕܟܘܪܕܣܬܢ. ܝܥܢܝ ܐܢ ܐܬܐ ܠܘܟܘܢ ܫܘܐܠܐ ܐܝܟܐ ܦܐܫ ܙܪܝܥܐ ܬܘܬܘܢ، ܬܐܡܪܝܬܘܢ ܓܪܒܝܐ ܘܓܪܒܝܐ ܡܕܢܚܐ ܡܢ ܐܩܠܝܡܐ ܕܟܘܪܕܣܬܢ. ܘܐܬܝܐ ܗܘܦܪܟܝܐ ܕسليمانية ܬܘܬܘܢ. ܐܬܝܐ ܗܘܦܪܟܝܐ سليمانية، ܕܪܓܐ ܩܕܡܝܐ ܩܐ ܡܦܠܛܐ ܕܬܘܬܘܢ. ܩܕܡܝܐ ܕܩܕܡܬܐ ܐܝܬܠܢ سليمانية. ܡܦܪܝܐ ܒܚܡܘܬܐ ܕܟܡܐ؟ 85 ܓܘ ܐܡܐ ܡܢ ܡܦܪܝܢܘܬܐ ܕܟܬܢܐ ܓܘ ܫܘܦܢ̈ܐ ܐܚܪ̈ܢܐ. ܘܐܝܬܠܢ ܠܐܟܐ ܐܪܒܝܠ، ܟܡܝܘܬܐ، ܐܦ ܐܪܒܝܠ ܦܠܛܐ ܠܢ ܬܘܬܘܢ، ܒܣ ܟܡܝܘܬܐ ܕܟܡܐ ܐܝܬܠܢ ܠܐܟܐ؟ 14 ܓܘ ܐܡܐ. ܘܐܝܬܠܢ ܕܗܘܟ، ܐܬܐ ܚܙܚ ܕܗܘܟ ܟܡܐ ܦܠܛܐ ܠܢ؟ 1 ܓܘ ܐܡܐ. ܝܥܢܝ ܚܕ نسبة ܪܒܐ ܒܨܘܪܬܐ ܓܘ ܕܗܘܟ. ܐܘܐ ܝܠܗ ܬܘܬܘܢ ܝܠܘܦܢ ܚܒܝܒ̈ܐ. ܐܟܐ ܐܝܬܠܢ، ܦܝܫܝ ܙܪܝܥܐ ܙܪܥܬܐ ܕܬܘܬܘܢ ܒܬܪܝ ܐܕܫ̈ܐ. ܦܝܫܝ ܙܪܝܥܐ ܬܘܬܘܢ ܓܘ ܐܩܠܝܡܐ، ܙܪܥܝ ܬܘܬܘܢ ܓܘ ܐܩܠܝܡܐ ܒܬܪܝܢ ܐܕܫ̈ܐ. ܡܐ ܝܠܗܝ ܐܢܐ ܬܪܝ ܐܕܫ̈ܐ؟ ܐܝܬܠܢ ܬܘܬܘܢ ܡܕܢܚܝܬܐ، ܡܕܢܚܝܬܐ، ܘܬܘܬܘܢ ܦܪܓܝܢܝܬܐ. ܐܢܐ ܝܠܗ ܐܕܫ̈ܐ ܬܪܝ ܬܘܬܘܢ ܕܦܝܫܝ ܙܪܝܥܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܬܐ ܚܙܚ ܝܠܘܦܢ ܚܒܝܒ̈ܐ ܠܐܟܐ ܬܘܬܘܢ ܦܪܩܐ ܝܠܗ، ܐܝܬܠܢ ܝܥܝܬܐ ܒܩܠܝܐ. ܥܠܬܐ، ܐܟܐ ܐܝܬܠܢ ܒܩܠܝܐ، ܝܥܢܝ ܟܬܒܚ ܠܐܟܐ ܥܠܬܐ ܒܩܠܝܐ، ܝܥܢܝ ܝܠܗ بقوليات، ܐܝܟ ܡܐ ܡܢܕܝ ܐܝܬܠܢ ܝܠܘܦܢ ܐܕܫ̈ܐ ܕبقوليات ܐܝܬܠܢ. ܐܕܫ̈ܐ ܪܫܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܝܠܗ ܚܪܛܡܢ̈ܐ. ܝܥܢܝ بقوليات ܝܠܗ ܡܪܐ ܠܘܟܘܢ، ܐܝܬܠܢ ܡܐ ܚܪܛܡܢ̈ܐ. طبعا ܚܪܛܡܢ̈ܐ ܝܠܗ ܡܢ ܐܢܢܩܝ̈ܐ ܕܒܩܠ̈ܐ ܕܦܝܫܝ ܙܪܝܥܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܝܠܘܦܢ، ܘܐܟܐ ܐܝܬܠܢ ܘܒܩܠ̈ܐ. ܐܟܐ ܐܝܬܠܢ ܠܘܒܝܐ، ܐܦ ܐܢܐ ܝܠܗ ܡܢ ܐܕܫ̈ܐ ܕبقوليات ܦܝܫܝ ܙܪܝܥܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعا ܐܢܐ ܝܠܗ ܡܢ ܥܠܬܐ ܣܬܘܝܐ. ܥܠܬܐ ܣܬܘܝܐ، ܡܐܟ ܕܐܡܪܢ ܚܪܛܡܢ̈ܐ. ܝܠܗ ܡܢ ܥܠܬܐ ܣܬܘܝܐ ܝܠܘܦܢ ܚܒܝܒ̈ܐ. ܬܟܠܝ ܥܠ ܟܡܝܘܬܐ ܕܢܦܠܬܐ ܕܡܝܐ ܕܡܛܪ̈ܐ ܓܘ ܫܢܬܐ ܘܒܥܕܢܐ ܕܙܪܥܬܐ. ܘܐܟܐ ܐܝܬܠܢ ܘܐܕܫ̈ܐ ܕܝܠܗ ܕܘܟܬܢܝ̈ܐ ܐܝܟ ܣܠܝܡܢܝܐ ܘܕܗܘܟ. ܐܝܟ ܣܠܝܡܢܝܐ ܘܕܗܘܟ. ܩܐ ܙܪܥܬܐ ܕܐܢܐ ܐܕܫ̈ܐ ܡܐܟ ܕܐܡܪܚ ܝܥܝܬܐ ܒܩܠܝܐ ܝܠܘܦܢ. ܘܐܝܬܠܢ، ܝܥܢܝ ܟܠ ܚܕ ܐܕܫܐ ܕܝܠܗ ܬܒܝܥܐ ܐܠ ܕبقوليات، ܐܘܐ ܝܠܗ ܝܥܝܬܐ ܒܩܠܝܐ ܝܠܘܦܢ. ܐܟܐ ܦܪܩܐ ܝܠܗ، ܐܬܐ ܚܙܚ ܥܠܬܐ ܙܝܬܝܐ. ܐܝܐ نقطة ܐܝܬܠܢ ܥܠܬܐ ܙܝܬܝܐ. ܐܬܐ ܚܙܚ ܡܐ ܝܠܗ ܥܠܬܐ ܙܝܬܝܐ. ܡܐܟ ܕܐܡܪܢ ܛܠܘܟܘܢ ܘܪܕܐ ܝܘܡܐ، ܝܘܡܐ. ܥܠܬܐ ܝܠܗ ܙܝܬܝܐ. طبعا ܦܠܓܝ ܥܠܬܐ ܙܝܬܝܐ ܝܠܘܦܢ، ܐܡܪܝ ܛܠܘܟܘܢ ܬܪܝ ܐܕܫ̈ܐ ܪܫܝܐ ܝܠܗ ܘܪܕܐ ܝܘܡܐ ܘܝܠܗ ܡܢ ܥܠܬܐ ܩܝܛܝܐ. ܦܝܫܐ ܙܪܝܥܐ ܘܪܕܐ ܝܘܡܐ ܒܩܝܛܐ. ܝܠܗ ܡܢ ܥܠܬܐ ܩܝܛܝܐ. ܐܬܐ ܫܘܐܠܐ ܐܠܘܟܘܢ ܐܝܡܢ ܝܠܗ ܙܪܥܚ ܠܗ ܘܪܕܐ ܝܘܡܐ، ܕܐܡܪܝܬܘܢ ܥܕܢܐ ܕܩܝܛܐ. طبعا ܓܘ ܕܟܠܝܗܝ ܗܘܦܪܟܝܐ ܕܐܩܠܝܡܐ ܕܟܘܪܕܣܬܢ، ܡܐܟ ܕܐܡܪܚ تقريبا، ܗܝ ܙܪܥܝ ܠܗ ܐܢܐ ܘܪܕܐ ܝܘܡܐ، ܘܐܬܚ ܚܙܚ ܐܝܢܝ ܫܘܦܐ ܒܘܫ ܦܝܫܐ ܙܪܥܬܐ ܓܘܝܗܝ ܐܢܐ ܐܕܫ̈ܐ ܕܘܪܕܐ ܝܘܡܐ. ܐܝܬܠܢ ܐܬܝܐ ܗܘܦܪܟܝܐ ܕܣܠܝܡܢܝܐ ܘܟܪܟܘܟ ܡܩܕܡܘܬܐ. ܣܠܝܡܢܝܐ ܘܟܪܟܘܟ ܩܐ ܙܪܥܬܐ ܕܡܐ ܡܢܕܝ؟ ܕܘܪܕܐ ܝܘܡܐ. ܘܪܕܐ ܝܘܡܐ. ܘܝܬܪܢܚ ܡܢ ܕܘܪܕܐ ܝܘܡܐ ܩܐ ܡܬܪܣܬܐ ܕܙܝܬܐ ܝܠܘܦܢ ܚܒܝܒ̈ܐ. ܐܟܐ ܐܝܬܠܢ ܫܫܡܐ. ܫܫܡܐ، ܘܪܕܐ ܝܘܡܐ ܘܡܪܘܐ ܠܢ ܘܫܫܡܐ. ܫܫܡܐ ܐܦ ܐܢܝ ܝܠܗ ܡܢ ܥܠܬܐ ܙܝܬܝܐ، ܝܬܪܢܚ ܡܢ ܫܫܡܐ ܩܐ ܡܬܪܣܬܐ ܕܙܝܬܐ ܝܠܘܦܢ. ܘܐܟܐ ܦܝܫܝ ܡܘܦܠܚ ܠܗ ܓܘ ܪܒܐ ܓܓܠܐ، ܘܐܟܐ ܡܐܟ ܕܐܡܪܚ ܘܢܝܫܐ ܡܦܠܛܐ ܕܙܝܬܐ ܒܦܚܡܘܬܐ ܟܡܐ؟ 50% ܡܢ ܫܫܡܐ. 50% ܡܦܠܛܚ ܙܝܬܐ ܡܢ ܫܫܡܐ، 50% تقريبا ܦܠܛܚ ܠܗ ܡܢ ܙܝܬܐ. ܐܬܝܐ ܗܘܦܪܟܝܐ ܕܝܠܐ ܒܡܩܕܡܘܬܐ ܓܘ ܙܪܥܬܐ ܕܫܫܡܐ. ܐܢ ܐܡܪܝ ܠܘܟܘܢ ܫܫܡܐ، ܐܝܢܝ ܗܘܦܪܟܝܐ ܐܬܝܐ ܠܢ ܫܫܡܐ؟ ܗܘܦܪܟܝܐ ܕܝܠܐ. ܐܢ ܐܬܐ ܠܢ ܫܘܐܠܐ، ܐܝܢܝ ܗܘܦܪܟܝܐ ܐܬܝܐ ܠܢ ܦܠܛܬܐ ܕܘܪܕܐ ܝܘܡܐ، ܕܐܡܪܝܬܘܢ ܣܠܝܡܢܝܐ ܘܟܪܟܘܟ. ܐܟܐ ܙܝܬܐ ܐܝܢܝ، ܐܟܐ ܡܦܠܛܐ ܠܢ ܫܫܡܐ ܒܘܫ ܪܒܐ ܙܪܥܚ ܠܗ ܫܫܡܐ، ܕܐܡܪܝܬܘܢ ܓܘ ܕܗܘܦܪܟܝܐ ܕܝܠܐ ܐܬܝܐ ܠܢ ܒܡܩܕܡܘܬܐ، ܘܒܬܪ ܡܢ ܕܝܗ ܐܬܝܐ ܠܢ ܡܘܨܠ ܘܐܬܝܐ ܠܢ ܐܪܒܝܠ. ܚܪܬܐ ܐܝܬܠܢ ܡܘܨܠ. ܐܝܐ ܒܣܕܪܐ ܬܪܝܢܐ، ܐܪܒܝܠ ܣܕܪܐ ܬܠܝܬܝܐ ܝܠܘܦܢ. ܐܟܐ ܦܪܩܐ ܝܠܗ ܥܠܬܐ ܙܝܬܝܐ. ܘܐܝܬܠܢ ܝܠܘܦܢ ܝܪܩܐ. طبعا ܝܪܩܐ ܝܠܗ خضروات. ܐܢܐ ܝܪܩܐ ܐܝܬܠܢ ܝܠܗ خضروات. ܐܝܬܠܢ ܬܪܝ ܐܕܫ̈ܐ ܕܝܪܩܐ ܦܝܫܝ ܠܢ ܙܪܝܥܐ. ܚܕܟܡܐ ܡܢܝܗܝ ܙܪܥܝ ܠܗ ܩܝܛܐ، ܚܕܟܡܐ ܡܢܝܗܝ ܦܝܫܝ ܙܪܝܥܐ ܓܘ ܣܬܘܐ. ܘܝܕܥܚ ܠܢ ܐܚܢܝ ܐܝܓܗ ܕܐܙܠܚ مثلا ܫܘܩܐ، ܡܨܚ ܚܙܚ ܐܢܐ ܐܕܫ̈ܐ ܕܝܪܩܐ، مثلا ܡܐ ܡܢܕܝ ܝܠܗ ܒܘܫ ܦܪܝܐ موجود ܒܥܕܢܐ ܕܙܪܥܬܐ ܕܐܢܐ ܬܪܝ ܐܕܫ̈ܐ ܡܢ ܝܪܩܐ. ܦܠܓܝ ܝܪܩܐ طبعا ܝܠܘܦܢ ܒܐܣܟܡܐ ܓܘܢܝܐ ܝܢ ܒܨܘܪܬܐ ܓܘܢܝܬܐ ܠܬܪܝܢ ܐܕܫ̈ܐ، ܩܡ ܐܡܪܚ ܠܘܟܘܢ. ܐܟܐ ܐܝܬܠܢ ܝܪܩܐ ܩܝܛܝܐ، ܐܝܟ ܡܐ ܡܢܕܝ ܐܝܬܠܢ ܝܪܩܐ ܩܝܛܝܐ؟ ܐܟܐ ܐܝܬܠܢ ܝܪܩܐ ܩܝܛܝܐ. ܐܝܟ ܡܐ ܐܝܬܠܢ؟ ܐܝܟ ܛܡܛܐ. ܝܠܘܦܢ ܝܪܩܐ ܩܝܛܝܐ ܐܝܬܠܢ ܐܝܟ ܛܡܛܐ ܘܒܘܨܝܢܐ. ܒܘܨܝܢܐ ܝܥܢܝ ܝܠܗ خيار. ܚܝܪ̈ܐ ܝܠܘܦܢ ܒܘܨܝܢܐ. ܘܐܟܐ ܐܝܬܠܢ ܒܢܬ ܓܢܐ، ܝܥܢܝ باذنجان. ܒܢܬ ܓܢܐ ܝܠܘܦܢ ܝܥܢܝ باذنجان، ܝܥܢܝ ܒܠܓܢܐ ܟܘܡܐ ܕܚܙܝ ܠܗܝ ܘܝܕܥܝܬܘܢ ܠܗܝ. ܐܟܐ ܐܝܬܠܢ ܝܠܘܦ̈ܐ ܐܚܪܢܐ، ܐܝܬܠܢ ܡܢ ܕܐܢܐ ܝܪܩ̈ܐ، طبعاً ܒܡܝܐ. ܒܡܝܐ، ܒܛܝܚܐ وإلى آخره. ܐܢܐ ܝܠܗ ܡܢ ܐܕܫ̈ܐ ܕܝܪܩܐ ܩܝܛܝܐ ܝܠܘܦܢ ܘܦܠܦܠܐ. طبعاً ܘܐܬܝܐ ܗܘܦܪܟܝܐ ܕܐܪܒܝܠ ܒܣܕܪܐ، ܡܐܟ ܕܐܡܪܚ، ܩܕܡܝܐ ܓܘ ܦܠܛܐ ܕܛܡܛܐ. ܐܬܝܐ ܐܟܐ ܐܝܬܠܢ ܐܪܒܝܠ ܡܦܪܝܐ ܒܟܡܝܘܬܐ ܛܡܛܐ ܣܕܪܐ ܩܕܡܝܐ. ܘܐܬܐ ܚܙܚ ܟܡܐ ܡܦܪܐ ܠܢ ܛܡܛܐ ܝܠܘܦܐ ܡܣܕܪܐ ܩܕܡܝܐ. ܐܟܐ ܐܝܬܠܢ ܝܠܗ 64 ܓܘ 100. 64 ܓܘ 100 ܝܠܘܦܢ ܛܡܛܐ ܕܡܦܠܛܐ ܠܢ ܐܪܒܝܠ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܬܐ ܚܙܚ ܝܠܘܦܢ، ܐܢܐ ܝܠܗ ܝܪܩܐ ܩܝܛܝܐ. ܝܪܩܐ ܣܬܘܝܐ، ܡܐܟ خضروات ܐܝܬܠܢ صيفية. ܝܪܩܐ ܣܬܘܝܐ. ܚܡܐ ܡܢܕܝ ܐܝܬܠܢ ܝܪܩܐ ܣܬܘܝܐ ܝܠܘܦܢ. ܝܪܩܐ ܣܬܘܝܐ ܐܝܬܠܢ ܐܝܟ ܡܐܟ ܕܐܡܪܚ ܫܠܓܡܐ. ܫܠܓܡܐ ܝܠܗ ܡܢ ܝܪܩܐ ܣܬܘܝܐ، ܘܒܨܠܐ ܘܓܙܪܐ ܘܚܣܐ. ܐܢܐ ܝܠܗܝ ܡܢ ܐܕܫ̈ܐ ܕܝܪܩܐ ܣܬܘܝܐ، ܦܝܫܝ ܙܪܝܥܐ ܒܥܕܢܐ ܕܣܬܘܐ ܝܠܘܦܢ، ܘܦܝܫܝ ܙܪܝܥܐ ܐܢܐ ܐܕܫ̈ܐ ܕܝܪܩܐ، طبعاً ܚܠܦܐ ܟܡܝܘܬܝܗܝ ܡܢ ܦܢܝܬܐ ܠܐܚܪܬܐ ܓܘ ܙܪܥܬܐ ܕܐܢܐ ܐܕܫ̈ܐ، ܘܝܠܗܝ ܡܢ ܐܕܫ̈ܐ ܣܬܘܝܐ طبعاً. ܘܐܝܬܠܢ، ܝܥܢܝ، ܐܢܐ ܐܕܫ̈ܐ ܕخضروات ܙܪܥ ܠܗܝ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، طبعاً ܐܝܬܠܢ ܗܘܦܪܟܝܐ ܕܣܠܝܡܢܝܐ ܘܡܘܨܠ ܘܕܝܠܐ، ܐܬܝ ܠܢ ܕܪܓܐ ܩܕܡܝܐ، ܣܠܝܡܢܝܐ ܘܡܘܨܠ ܘܕܝܠܐ، ܐܬܝ ܠܢ ܣܕܪܐ ܩܕܡܝܐ ܩܐ ܙܪܥܬܐ ܕܝܪܩܐ ܣܬܘܝܐ ܝܠܘܦܢ. ܐܝܬܠܢ نقطة ܐܚܪܝܬܐ ܝܠܘܦܢ ܝܠܗ ܦܝܟܐ. طبعاً ܦܝܫܝ ܙܪܝܥܐ ܦܝܟܐ ܓܘ ܟܠܗ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܟܠܗ ܫܘܦܢ̈ܐ ܟܐ ܙܪܥܝ ܠܢ، ܦܝܫܝ ܙܪܝܥܐ ܦܝܟܐ، ܘܐܢܐ ܦܝܟܐ طبعاً ܐܝܬܠܗ ܐܢܢܩܝܘܬܐ ܓܘܪܬܐ ܓܘ ܗܘܦܪܟܝܐ ܡܐܟ ܕܐܝܬܠܢ ܓܘ ܗܘܦܪܟܝܐ ܕܐܩܠܝܡܐ. ܡܐܟ ܕܐܝܬܠܢ ܓܘܙܐ، ܐܢܝ ܝܠܗ ܡܢ ܐܕܫ̈ܐ ܕܦܝܟܐ. طبعاً ܐܝܬܠܢ ܠܘܙܐ، ܘܐܢܝ ܒܗܘܐ ܠܢ ܟܡܝܘܬܐ ܕܐܝܠܢ̈ܐ ܕܬܐܢ̈ܐ طبعاً، ܘܐܝܬܠܢ ܐܓܨܐ، ܐܦ ܐܢܝ ܝܠܗܝ ܡܢ ܐܕܫ̈ܐ ܕܦܝܟܐ، ܘܐܝܬܠܢ طبعاً ܠܐܟܐ ܬܘܬܐ، ܘܐܝܬܠܢ ܟܪܙ، ܘܡܢ ܐܢܢܩܝܐ ܕܐܝܠܢ̈ܐ ܕܦܝܫܝ ܙܪܝܥܐ ܓܘ ܟܘܪܕܣܬܢ، ܐܝܟ ܐܝܠܢ̈ܐ ܕܥܢܒܐ ܝܠܘܦܢ، ܐܝܠܢ̈ܐ ܕܥܢܒܐ ܘܚܒܘܫ̈ܐ ܐܝܬܠܢ ܓܘ ܕܗܘܟ ܘܐܪܡܘܢܐ، ܘܐܟܐ ܐܝܬܠܢ ܘܕܩܠܐ ܘܚܡܘܨܐ ܐܝܬܠܢ ܓܘ ܕܝܠܐ، ܝܥܢܝ ܐܢܐ ܐܕܫ̈ܐ ܕحمضيات ܐܝܬܠܢ ܓܘ ܕܝܠܐ، ܘܐܝܬܠܢ، ܡܐܟ ܕܐܡܪܚ، ܓܙܪܐ ܐܟܐ ܐܝܬܠܢ ܘܠܘܙܐ ܓܘ ܣܠܝܡܢܝܐ. ܐܟܐ ܐܝܬܠܢ ܓܘ ܣܠܝܡܢܝܐ ܝܠܘܦܢ. ܐܢܐ ܝܠܗ ܐܕܫ̈ܐ ܕܙܪܥܬܐ ܕܡܐܟ ܕܐܡܪܚ ܦܝܟܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. طبعاً ܐܝܬܠܢ ܫܘܦܢ̈ܐ ܪܒܐ ܦܝܫܝ ܙܪܝܥܐ ܥܢܒܐ، مثلاً ܐܝܬܠܢ ܥܢܒܐ ܦܝܫܝ ܙܪܝܥܐ ܓܘ ܣܠܝܡܢܝܐ، ܘܐܝܬܠܢ مثلاً ܡܐܟ ܕܐܡܪܚ ܐܢܐ ܐܕܫ̈ܐ ܕحمضيات ܚܡܘܨܐ ܦܝܫܝ ܙܪܝܥܐ ܓܘ، ܡܐܟ ܐܝܬܠܢ ܦܪܬܘܩܠܐ، ܡܐܟ ܐܝܬܠܢ ܠܝܡܘܢܐ ܦܝܫܝ ܙܪܝܥܐ ܓܘ ܗܘܦܪܟܝܐ ܕܝܠܐ. ܐܝܬܠܢ ܠܐܟܐ ܝܠܘܦܢ ܐܢܐ ܦܪܩܐ ܝܠܗ ܟܪܡܐ ܘܦܝܟܐ، ܘܐܢܐ ܝܠܗ ܕܥܠܬܐ ܝܥܝܬܢܝܐ. ܐܝܬܠܢ ܠܐܟܐ ܝܠܘܦܢ ܚܒܝܒ̈ܐ، ܐܝܬܠܢ ܥܘܬܪܐ ܚܝܘܝܐ. ܥܘܬܪܐ ܚܝܘܝܐ، ܝܥܢܝ ܐܝܐ ܩܡ ܫܩܠܚ ܠܗ ܐܠܝܟܘܢ، ܐܝܐ ܚܫ ܠܐ ܫܪܚ ܠܗ، ܕܝ ܫܪܚ ܠܢ ܒܣ ܐܝܐ، ܕܝ ܒܫܪܚ ܐܚܢܝ ܥܠܬܐ ܚܝܘܝܐ. ܥܠܬܐ ܚܝܘܝܐ، ܐܝܬܠܢ ܡܐܟ ܦܠܚ ܓܘ ܐܩܠܝܡܐ ܕܟܘܪܕܣܬܢ ܐܕܫܐ ܡܢ ܥܠܬܐ ܚܝܘܬܝܐ. ܝܥܢܝ ܡܐܟ حيوانات ܐܝܬܠܢ. ܚܕ ܐܝܬܠܢ ܥܘܢ̈ܐ. ܐܝܬ ܓܘ ܟܘܪܕܣܬܢ ܐܕܫ̈ܐ ܕܥܘܢ̈ܐ، ܥܠܬܐ ܐܟܐ ܐܝܬܠܢ ܚܝܘܝܐ ܚܕ ܥܘܢ̈ܐ. ܐܟܐ ܝܕܥܝܬܘܢ ܠܗ ܥܘܢ̈ܐ ܡܠܝ. ܐܝܬ ܓܘ ܟܘܪܕܣܬܢ ܐܕܫܐ ܡܢ ܥܘܢ̈ܐ ܘܦܝܫܝ ܝܕܝܥܐ ܒܥܘܢ̈ܐ ܩܘܪܕܝܐ ܫܡܝܗܝ. ܘܒܣܕܪܐ ܬܪܝܢܐ ܐܕܫܝ ܐܝܬܠܢ ܡܫܘܡܗܐ ܒܫܡܐ ܕܐܠܗܘܣܝ. ܦܝܫܝ ܡܫܘܡܗܐ ܒܫܡܐ ܕܐܠܗܘܣܝ. ܐܢܐ ܝܠܗ ܐܕܫܐ ܬܪܝܢܐ. ܘܥܘܢ̈ܐ ܩܘܪܕܝܐ، ܐܘܐ ܒܫܡܐ ܣܕܪܐ ܡܐܟ ܕܐܡܪܚ ܩܕܡܝܐ، ܕܐܕܫ̈ܐ ܕܐܢܝ ܥܘܢ̈ܐ ܦܝܫܝ ܡܫܡܗ̈ܐ ܒܫܡܐ ܕܥܘܢ̈ܐ ܩܘܪ̈ܕܝܐ، ܘܬܪܝ، ܐܝܬܠܢ ܐܕܫ̈ܐ ܕܥܘܢ̈ܐ ܦܝܫܝ ܡܫܡܗ̈ܐ ܒܝܬ ܐܠܗܘܣܝ. ܐܝܐ ܐܠܗܘܣܝ ܥܒܕܝܬܘܢ ܠܗ ܦܪܚܘܬܐ ܕܝܗ ܐܢܢܩܝܬܐ ܝܠܗ، ܒܐܬܝܐ ܠܘܟܘܢ ܓܘ ܕܦܪܚ. ܐܝܬܠܢ ܝܠܘܦܢ ܐܟܐ ܥܙܐ. طبعا ܥܙܐ ܐܦ ܐܝܐ ܝܠܗ ܡܢ ܥܬܪܐ، ܥܙܐ ܐܦ ܐܝܐ ܝܠܗ ܬܪܝ، ܝܠܗ ܡܢ ܥܬܪܐ ܚܝܘܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܝܐ ܐܬܝܐ ܒܬܪܝܢ ܐܕܫ̈ܐ ܐܝܬܠܢ ܡܢ ܥܙܐ ܓܘ ܟܘܪܕܣܬܢ، ܝܢܐ ܥܙܐ ܣܡܘܩܐ ܘܚܘܪܐ. ܥܙܐ ܣܡܘܩܐ ܘܚܘܪܐ. ܝܠܘܦܢ ܥܙܐ ܣܡܘܩܐ ܘܚܘܪܐ ܐܝܬܠܢ. ܘܐܟܐ ܥܙܐ ܕܡܪܥܣ ܘܐܚܪ̈ܢܐ ܦܝܫܝ ܥܙܐ ܐܣܝܝ̈ܐ. ܝܥܢܝ ܥܙܐ ܚܘܪܐ ܝܠܗ، ܥܙܐ ܣܡܘܩܐ ܝܠܗ ܡܪܥܣ، ܫܡܢܝܗܝ ܝܠܘܦܢ ܐܢ ܐܬܐ ܠܘܟܘܢ ܫܘܐܠܐ. ܘܥܙܐ ܚܘܪܐ ܝܠܗ ܐܣܝܝܐ، ܫܡܐ ܕܐܣܝܝܐ. ܐܢ ܐܬܐ ܠܘܟܘܢ ܫܘܐܠܐ ܐܦ ܐܢܐ ܥܒܕܝܬܘܢ ܠܗ ملاحظة ܝܠܘܦܢ، ܓܪܫܝܬܘܢ ܚܕ ܚܘܬܝܗܝ. ܐܝܬܠܢ ܬܘܪܬܐ، ܐܝܬܠܢ ܬܘܪܬܐ ܓܘ ܐܩܠܝܡܐ، ܐܦ ܐܝܐ ܝܥܒܕܝ ܝܨܝܦܘܬܐ ܠܕܝܗ، ܒܣ ܠܐ ܪܒܐ. ܠܐ ܡܟ ܐܘܚܕܢܘ̈ܬܐ ܐܚܪ̈ܢܐ ܕܬܒܝܠ ܥܒܕܝ ܝܨܝܦܘܬܐ ܓܒܐ ܕܐܢܐ ܐܕܫ̈ܐ ܕܚܝܘܬܐ. ܠܬܘܪܬܐ ܐܢܢܩܝܘܬܐ ܐܩܢܘܡܝܬܐ طبعا ܓܘܪܬܐ. ܝܬܪܢܚ ܡܢ ܕܝܗ ܪܒܐ ܡܢܕܝܢ̈ܐ. مثلا ܡܟ ܫܩܠܚ ܠܗ ܒܣ ܒܣܪܐ ܕܝܗܝ ܬܘܪܬܐ ܐܦ ܗܪ ܗܕܟ، مثلا ܐܝܬܠܢ ܐܦ ܡܚܨܠܚ ܡܢܝܗܝ ܚܠܒܐ ܘܓܠܕܐ ܘܥܒܪܝ ܠܢ ܐܢܐ ܓܘ ܕܡܨܢܥ̈ܐ. ܐܟܐ ܐܝܬܠܢ ܝܠܘܦܢ ܬܘܪܬܐ ܝܨܝܦܐ ܓܘ ܐܘܚܕܢܘܬܐ ܡܛܘܪܢܬܐ، ܐܠܐ ܓܘ ܟܘܪܕܣܬܢ، ܝܥܢܝ ܓܘ دول ܐܚܪ̈ܢܐ ܕܝܠܗ ܡܛܘܪܐ ܝܥܒܕܝ ܝܨܝܦܘܬܐ ܝܠܘܦܢ ܒܝܬ ܬܘܪܬܐ، ܐܠܐ ܓܘ ܕܐܟܐ ܐܘܚܕܢܘܬܐ ܕܝܢ ܠܐ ܥܒܕܝ ܪܒܐ ܝܨܝܦܘܬܐ، ܡܟ ܕܐܡܪܚ ܛܒܐ، ܘܐܟܐ ܒܠܚܘܕ ܝܠܗ قطاع ܓܘܢܝܐ. طبعا ܠܝܬܠܢ ܝܨܝܦܘܬܐ ܪܒܐ ܒܝܬ ܕܐܢܐ ܐܕܫ̈ܐ ܕܚܝܘܬܐ. ܦܪܝܫܐܝܬ ܐܝܢܝ ܬܘܪܬܐ. ܦܘܪܡܐ ܠܘܟܘܢ ܝܠܘܦܢ خاصة ܓܘ ܕܐܟܐ ܐܩܠܝܡܐ ܠܝܬܠܢ ܪܒܐ اهتمام، ܝܥܒܕܝ اهتمام ܒܝܗܝ، ܥܒܕܝ ܝܨܝܦܘܬܐ ܒܝܗܝ ܒܣ ܠܐ ܪܒܐ. ܐܟܐ ܐܝܬܠܢ ܝܠܘܦܢ ܡܢܕܝ ܬܠܬܐ، ܐܝܬܠܢ ܫܝܢܝܬܐ. ܫܝܢܝܬܐ. ܫܝܢܝܬܐ ܝܥܢܝ ܐܝܬܠܢ دواجن ܝܠܘܦܢ. ܫܝܢܝܬܐ معنى ܕܝܗ ܝܠܗ دواجن، ܝܥܢܝ ܟܠܗ ܐܕܫ̈ܐ ܕܚܝܘܬܐ ܕܐܝܬܠܗܝ ܦܪ̈ܐ. ܐܝܟ ܡܐ ܡܢܕܝ ܐܝܬܠܢ ܦܪ̈ܐ؟ ܐܝܟ ܕܝܟܐ ܪܘܡܝܐ ܘܐܝܬܠܢ ܐܝܟ ܟܬܝ̈ܐ. طبعا ܬܪܨܝ ܫܝܢܝܬܐ ܒܨܘܪܬܐ ܓܘܢܝܬܐ ܡܢ ܟܬܝ̈ܐ ܝܠܘܦܢ ܘܙ̈ܐ ܘܐܝܬܠܢ ܒܛ̈ܐ ܘܐܝܬܠܢ ܕܝܟܐ ܪܘܡܝܐ ܘܐܝܬܠܢ ܠܐܟܐ ܟܬܝ̈ܐ ܝܠܗ ܡܢ ܐܢܢܩܝ̈ܐ ܕܐܢܐ ܫܝܢܝܬܐ. طبعا ܟܬܝ̈ܐ ܒܘܫ ܐܝܬܠܢ ܐܢܢܩܝܘܬܐ ܩܕ ܥܒܕܚ ܠܗ ܘܝܨܦܚ، ܥܒܕܚ ܝܨܝܦܘܬܐ ܒܕܝܗ، ܣܒܒ ܝܬܪܢܚ ܡܢ ܕܐܢܐ ܐܕܫ̈ܐ ܕܫܝܢܝܬܐ ܘخاصة ܐܡܪܝ ܛܠܘܟܘܢ ܐܢܐ ܟܬܝ̈ܐ ܝܬܪܢܚ ܡܢܝܗܝ ܡܟ ܠܐ ܒܣ ܒܣܪܐ ܕܝܗܝ، ܐܦ ܒܝܥܐ ܕܝܗܝ. ܚܕܟܡܐ ܡܢ ܕܐܢܐ ܟܬܝ̈ܐ ܦܝܫܝ ܡܪܘܒܝܐ ܩܐ، ܡܟ ܕܐܡܪܚ، ܝܬܪܢܚ ܡܢܝܗܝ ܩܐ ܒܣܪܐ ܕܝܗܝ ܘܚܕܟܡܐ ܡܢܝܗܝ ܝܬܪܢܚ ܡܢ محصلة ܕܒܝܥܐ ܕܝܗܝ، ܝܥܢܝ ܚܩܠܐ ܕܒܝܥܐ ܘܐܝܬܠܢ ܟܬܝ̈ܐ ܕܒܣܪܐ ܘܚܕܟܡܐ ܡܢܝܗܝ ܝܥܢܝ ܡܦܪ̈ܐ ܕܝܗܝ ܐܦ ܐܢܝ ܣܢܩܝ ܚܕܟܡܐ ܒܪܢܫܐ ܡܛܪܣܬܐ ܕܡܢܕܝܢ̈ܐ ܡܢ ܦܪ̈ܐ ܘܡܟ ܕܐܝܬܠܢ ܡܘܪܝ ܠܗ ܓܘ ܕܨܢܘܥܝܬܐ. ܐܢܐ ܝܠܗ ܝܠܘܦܢ موضوع ܕܝܢ ܕܝܗܘܐ ܙܪܥܬܐ ܘܥܘܬܪܐ ܚܝܘܝܐ ܓܘ ܐܩܠܝܡܐ ܕܟܘܪܕܣܬܢ. ܘܐܡܪܝ ܛܠܘܟܘܢ ܐܕܫ̈ܐ ܕܝܗ ܥܠܬܐ ܐܝܐ ܥܕܬܢܝܐ ܘܐܝܬܠܢ ܥܠܬܐ ܚܝܘܝܐ ܐܝܟ ܡܐ ܡܢܕܝ ܘܐܝܬܠܢ ܫܝܢܝܬܐ ܐܦ ܐܝܐ ܝܠܗ ܡܢ ܐܕܫ̈ܐ ܕܐܘܐ ܥܘܬܪܐ ܚܝܘܝܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܚܪܬܐ ܝܠܘܦܢ ܫܪܚܢ ܠܘܟܘܢ ܒܣ ܕܝܪܘܬܐ ܘܩܝܛܘܬܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܕܐܟܝ ܝܠܗ.